ወክድ ሻፍግ እሲትኩም ዐዱ። እሊ ህዬ እተ ቃኑን ናይለ ረብዐት ለጀዲድ ዲቡ ሀለ። ወእንሻአላህ ረቢ ውላዶም ለአርእየና ወአክረቶም ትስኔ። እለ እብል አነ ወደሓንኩም ወሰላም። ዓዳትና ወሕሽመትና ለተዐቅብ ረብዐት እለ እግል ንከውን። እለ ህግያከ ሰኔት ተ ወጠዕካነ ህሌት። ምናተ ለአዳም እተ ረብዐት ለሀ ክውን ለህለ እንኮ ዲብነ ለመጡ፣ አነ እሊ ቱ ለበሰር እግልዬ ሕሉል ለህለ። እንተ አይ ሓጀት እንዴ ትመጽእ ትፈርህ ምን? ሚ ብዲበ ለክ ዐላሊኮ? ጀውሀረት ሕጂ ከመ ከራር ወድ ሓምድ ቤለያ፣ ሽባኒ ውላድ ዐድ ኢልብል ወጋሻይ፣ ህግያሁ በስ አማን ተ። ፍጉረት፣ ማለ እተ ድላለት እንደ ልሐምያኪ ወየንድናኪ ሰምዐክወ። ወዴኮን ከልሐምያኑ ወላ ዐይራኑ ወዕላከ ዐላ ኑረ። ሐየ ተርፈ ወክጅል ቀይድ በትከ ደነግል። እተ መጠት ለአስኔና ሕጥወየ ተሐለ ርኤና፣ ወለት ተሐለ ሕጥውያ መለከል ሞት ልግለያ እት ልብላ ወእት ዕላላተን እንደ ወድየ ልትሳሐቀ ዐለየ። እሎም እለ ምን ገብእ፣ ሕነ አስሎም ኢንአምር ወተአሪኮም ኢንአምር፣ ዐድከ ዐድካ ቱ ሊሪም እትከ ወለቅረብ። አነ ሚ ወዴኮን ከልዐይራኑ ዕላት ዐለያ። ጥንሒ ምነን በስ እዴ። እለ ረብዐተን ያሬት ታርፋ ምነ ምን ገብእ ወትበከተት እትነ። እለ እኩይ ፋለ ረብዐተ በዐል ሚተ፣ ረብዐት ሐበን ወረብዐት ፋሻት አዘ ትትአሰስ እሊ። ከለ ምን ለአስስዋ ሀለው ኑረ ህጂ? ፈረጅ ሕውየ ወዓፋ ወደብር ኖሱ ቶም መርሕዋ ሀለው። አዋልድመ ህለያ ምስልነ። ድርሆይት ወከልቱመ ወከረኬርበ ህለያ ምስልነ። እለ ምንጌ አነ አብሽር ምስልክን ህሌኮ። ጥንሒ ምነን በስ፣ አደ ቅናጨግ ነቤትነ ንኤ። ክለ ወዴክ ምን ገብእ ህዬ፣ ከላስ በሰኒ። ስምዓኒ፣ ከረ ፍጉረት እስክ ቀደም እንተ አከራ ደሐናንቱ ረቢ ልርድአኒ። ከእንዴ ኢደሌኮን እባ ቀንጠያ። እለ ፍጉረት ለሐምያተ ለአረይመ ኢልሀሌ። በዲር ዲብ ወቅተን መጠ ምን ዐለያ፣ አድም መጠተን ኢደሌኮን ከንዶ። ምን አመረ እግል ሻነት ምን ምግያሰን እሱላተ ምን ገብእ፣ እግለ እግል ንሰአል ምነንቱ። ወለከልእ ለናየ ስገ ኢነስከ ዲቡ እለ እግለን ንጣበር እብለን። ደሐን ቱ ሻነት ንጣበር። ምሽክለት አለቡ። ከላለ ስቀደት እኮ የላ። አዋልድ፣ እሊ ስገ ናይለ ሸበኒ እብ አፎክነ ባሽል ዲብ እንቱ ዲብ አክል ለአቱ ወዐለ። እለን መለያትነ አዋልድ ረብዐት ንጠብር ሌነ፣ ከረ ኑረ ወፍጉረት ወከልቱመ ስቀደ ማጣት ኢለያ ገበየን ነተቃብል ሌነ ሻነት። እላቱ። አዋልድ፣ ከፎ ህሌክን? ዮም እግልሚ ክም ሉክያትክን ህሌነ ሳምዓት ህሌክን? ላላ፣ ህሌነ። አዋልድ ረብዐት ለቤለያሀ ሰምዐክናሀ፣ እግል ፍጉረት ለቤለያሀ በዲር ሰምዐናሀ፣ ወእግል ከልቱመ ህዬ ኑረ እግል ተአስእለናሀ። አብ እግል ከልቱመ ህዬ ግሩሽመ ምን አጥበጥናሃ ቱ፣ ሳርቀቱ ተ ዮም ዓመት ኢነጠብጣ ቱ ቤለ። አነ ሰረቅኩሀን እግለ ቤለ። እለ ህግየ እለ ብላተ ህላ ገብእ፣ እግለ ርኤኩም ነንት ረብዐት እግል እጅማዐተን ግልኪቱ። አብ ቤለያሀ፣ ትድላለተን አሰጊተን በልዐ ሕዳሌታተን ወድየ ህለያ፣ እሊ አሰጊት እሊ ህዬ ምን አየ ሀምጠያሁ? እነ እንደ አጋውነያ እግል ልክሰበ እንደ ቤለያት። እብ እክን ድድ እለ ረብዐተን እግል ንትነደም ትሕናመ ወረብዐት ፈዳቢት እግል ልውዴት ውላድ ረብዐት ለአስሶ ህለው። አማናት ኑራ፣ ሐሺሽ ውልዋል ጋሊሁ እግል ኒዴ እንቱ ስሜተን እግል ንክሬ ወተዕጭፋረን ከም በይአ እግል ንትነደም ውላድ አግሩሽ ሀይባምነ ደውለት አትሐዴነ እንደ ዳቤነ እትሊ ደጋ ሕም ከም ኢለፈግረ እግል ንሽኬ። እንቲ ኑረ ኦል ባራክ አለ ፊክ እትል አነ ጃምዓኪነ ተአስሊነ እንደ ህሌኪ። ሕኔን ምነ ረብዐተን ዋልአን ረብዐት ምት ትመስል እግል ነአዳለ ህሌት እናዲ። አዋልድ እንትን ሰኔት ርከባ። አዜ ህዬ ሐቴ ከመልህየተ ትነድም። ዮም አርቡዕ እትል አካን ውላድ ድርፍን እግል ልሕረዶ እግልናቱ። በስ እንትን ኢትረስዐ። በስ ኬር ልግባእ ተ። አየ፣ በስ አስእላህን ለአዋልድ። ለአዋልድ ኢደሌክየን፣ አስክ ለምሸርበተን ኢለአክድ ኢበን ወለን። ቡ ጀውሀራት ማጅታይ። ኖሰ ልእከት ዲበን ዐልኩ። ቤት ፍጉረት ወከልቱመ ጋይስ አነ። ወድ ክሊተን ኢጸንሐያሁ። ምን ደስ አለሄኒ አስከን ጌሰ ቤለያ። ተግሩሽ ናይለ ሕዳሌ። ስክ ከልቱመ ትመጢ ምስልኪ ጥቤጣ ምን እምቤላ። ከብዳ ዲበ መስለኒ። ግተሰለማ ትጋይሰ ተኣትዊ ረክበተካ ኣቅበል። ነጃት ነቅነጥን ንድለየን። መዓል ኸይር ኣዋልድ። ኣኩሪ፣ አጀኒት ቅርዶም ይእምሮ ቃጥፍቶም፣ ዔብና ሊተዓይቦም ወክፍእና ሊተከፍኦም ህቶም ልትፍኡትና። ሰምዓነ ሌክ፣ እደ እሎም ሜርሓት ረብዓት ሕና እንደ ቤሎ፣ ውላድና ጀይሆ ለሎ፣ ወአዋልድና ለአፋሮ፣ ምን ለውሓር ይህሎ። ሰምዓኒ፣ እሎም ውላድና ሄኒ ናዮም ረብዓት እሱሳም ሀሎ፣ ወሕና ሄ እትመጦሮም ግንብጠር ብና። ምኖም ኢና ሓመቅ። ኣዮ፣ ሰምዒና ሌክ ማም፣ ልብክረ። ካላስ፣ ሜና ተሓደ፣ ሜታ፣ ምንስ ደዮ። ኣለ الاتنين ክሉልቦ፣ ወሕና ነበሪት ግና ኣዳለ። ምናታ፣ እላ ህግያ፣ ምን እላ ቤት ግትፍገር ኣላ። እላ ህግያ ሰምዓት ምን ገቢእ፣ ምን መለዲት እንዳይትፈግር፣ ግልቕ ቶላት፣ ውቱ እንቱ ለሰብ ለዓበይ፣ ግል ስምዖ ኣለ፣ ኩሉ ርእሱ። ሰምዓት ለይ ግን። ሰማዕኪ። ወላ ጀምዓትና ሄኒ፣ እቲ ቤት ቤት እንደከለልክን እተን፣ እተ እድነ እንደስእላ። ምናታ ኣዳም ግል ስምዓክን ኣሎ። ኣድክል ምንክን፣ ጅንሕ ወሰርግል ሃባት ሽግጥ ሒሳስ ግትዳበ። ሔሳስ እኮ ገባ ግሩሽ ይንሓደት ኖስ ነንደ ሸቀየነ ነመጡ። በዓልተ፣ በዓልተ ሕልቢ። ረበለ ርእኔተን ኦኪራት። ወግልክል ምንደን ለጀማዓትና፣ እተ ቤት ነመጠክናህን፣ ተስእልሃን። ምናተ ኣዳም ብዕድ ግልስ መዓክን ኣለዉ። ለነዋት ሕዳለ፣ ስግለ መካራተን፣ ለልገወውር እንደ ጌስኮ ግል እሳል ምንን ግድለየን። ያ ጀውሀረት ማዲ። ሻነት ወነጃት ጋይሳት ላይኮ ለንጠነ። ሰላም ዓለይኩም። ዓለይኩም ሰላም። ከልቱም። ሜት ደሓንኪቱ፣ ደሓን ለይክ ምን ሕማም ሜት ዲብ ዋጅብክ ምን ይመጠኪ? ሓታ ለጋኣት ለይኮ ኣለቡ። ዋላ ጢን፣ እክለ ልታለል ሓይ። ሜት ደሓንኪት መባልስከ ወክን ነፍናውና። እለ፣ እለ ሳምዓት ለይኪ ተጀውሀረት። ምን እለ ሓር የእምረትኪ ወይት ኣምሪኒ። ደሓንኪት ዲሜት ዲብ ፍንጌነ መሓስ ለምገብኦ ክትብሊኒ ለይኪ? እለ ረብዓት ናይለ ሓምያት ወያንዲን እተ ስክ ህሌኪ፣ ህግያየ ስክ ዮም ኣልቅያመይ ትትፈምኪ። ኣደ በስ ሕደጊን ረብል ባርከክ ጽልዓይ ትናቅት የን ጀውሃር። እለ ምን ገብእ ሽውካምካ ሕቆመ ህሌና፣ እኩይ ወዴኩኒ ትብሊና ሕቆሌኪ፣ ክነ ገብኦ ኮን ድበልኪ ህግያኪ ዲብ ረብዓት ኣውደቅየ። ደሓንቲ፣ ደሓንቲ፣ ደሓንቲ። መራር ግል ሸረፍካ ለቤላ ሊበል ሚዳል ኣከድለካ ለቤላ ሊበል። ሰላም ዓለይኩም። ዮ፣ ሰላም ዓለይኩም። ፍጉረ፣ ሰኒ ውዕላ። የቡኩ ረከብናዮም ብፍጉረት ሄት ይልክ። መትበይ? ተሃገይኮ ፍጉረ። የሓያት ፍጉረት ትብሊ ኣለኪ? ተሃገይኮ ፍጉረ። እሉ ኩሉ ትተሃገይ ጣባት ለዓርኪ ይትፈመኪ? ለባካ ተሃገይኮ ነጃ ግቢ። ሓመት ወት ዓይነት ትብሊ ጣባት ይዓርኪ ትልኣፈባ? ሄት ክሚለኪ ድርኤክ ለኮ ይኮኒ። እሉ ኩሉ ሰላም ዓለይኩም ወሰኒ ውዕላ ምቡላ ኣልኮ። እንደ ደምኩም እንደ ዲበ ሄት ይለ ጨቃጥኪ ይኮኒ። ኣና ግን እድሌኪ በከመጠኮ። እትከብድሌት ንሳል ለሰራጠ። እበ ልብየ እንደሓስብ ኣፉየ በድሪን። ኣደኮሌክ በኪተት ሌኪ። ሓመት ወት ዓይነት ቤለ ጉግልየ ትድለይ ማጠት ዓልኪ። እኪት ለወደ ኣመሉ ልክፈዩ። ስምዒ እንቲ ጀውሀረት፣ ኣነ ወእንቲ ሕድ እንፈቴ፣ ወምንእሽ ምስል ዓበየና። ወግልሚማ ክማጸት ንሌኪ ኣምረትኪ ሌኮ። ኣደ ፍቲነት ኣካና ግትንበር ወግትኣተላለ ገብአት ምን ገቢእ፣ እትለ ረብዓተ ሓምያት ሓኮመ ግትዘክሊኒ ማእተሌኪ፣ ማዘይት ብምነሳ ክትነፍስኪ ይትኣትዕብኪ። ኣነ ምን ኮር ጋበት ዲብየ ለሌት፣ ኣዳድረ ማይ ወሓሊብ ምን ዓልና፣ ሓቲ ዶልሚ ሸይጣን ሸመከ ዲብና፣ ኣዋልድ ዓድ ሬረን ወሻማተን፣ ሓበን ዓደን ወሓረተን ላዕለያ፣ ሓቲ ዶል ዲእለን ክልአዮም መጠተን ክም፣ ቀጠፍ ግንደኤ ሸማል ቤርቁ ክነ ገብአያ። ሃ? ኣደ ስክ ዲብ ልብኪ ተቃብሊ፣ ጋይሰት ምን ክልኤ ኮነን ወስ። ሄር፣ ሄር። ፈታኒ። አዜ ለበጻሕናሁ ሽቁል ለሸጌናሁ፣ ወለኸደምናሁ ሚ ክምሰል በጻሕና ወሚ ክምሰል ወዴና ንድገሞ እግልኩም ቱ። ኸይር እንሻአላህ። ኑራት ነአወል ኩለን ነአወልት ንዝምተን ሀሌት። ወዛህራ እግል ትነድመን ለአንስ ግሩሽ አይበሃልኮ ለአንስ ኩለን እተ ቤተ እንደ ከምከመተን ተባልዐን ወተአሰትየን ሀሌት። ማሻአላህ፣ ማሻአላህ። አዜ እንቱም ህዬ እመ ተዐወትኩም ወእመ በጻሕኩም ወእመ ሸቄኩም ናይኩም እግል ተሀቡና። አና ሰበ ንዋይ ኩሎም አሰአልክዎም። ሰብ ሓዎም ወአጣሎም ወአባግዖም ወረብዐተ አለሚን ፈረት ትግል ውደው ክምሰልቱ ገለድ አትያም እግል ይህለው። ዶል ፍላን ንስዴ ወዶል ፍላን ንርዳ እንብሉና ኖሽ ቁና ጣላቃውነ ቤለውኒ። ወሰን ንሽዉካም ቶም እንቶም ሓድጎም። ወአነ ህዬ ለአዳም ኩሎም ለነአምሮም እሱሎም ህሌኮ። አስክ 15 ነፈር ለገብኦ በስ ንጠበር። ተማም። ምን መስለኩም ወላድ? እሊ ሽቁል ምስጢር ቱ። አንኮኒ? እሊ እለ ረብዐትና እስክ ተአክክ ወትርድ፣ አይ ነፈር እግል ልደገግ። እሎም ተስእሎ ህሌኩም ለውላድ ምስጢር ክምሰልቱ እግል ተስእሎም ሀላ እግል። እት ምግብ ኦሮ እንዴ አሰአለ ወዶና እንዴ ፈትሐ ዲብነ ዲበ አሰረ ቃብለት እግል ኢትግባእ ሐሳብኩም ወደው። ማኮኒ? ወእንተ ደብር፣ ምን ብትዐወትከ? አልሐምዱሊላህ ረብል ዓለሚን። ሰበ ንዋይ ኩሉ አስኡለ ህሌኩ። ወሰበ እንሰባከም ዐሸረተ ኩሎም ንዱሞም ህሌኩ። ምን 10 ነፈር ንዱም ህሌኩ። ሻለ ለሐድሮኩም ገብእ። ተማም። ያኒ 10፣ 15፣ ሐምስ። እበታት ማጡ ሐቆ ህሌኩም ለአዳም ኩሉ መጣ በለት። ረብዐት አለሚን በሃላ ተርፈት ለአዳም ኩሉ እንሰር ተረብዐትና ተባህለት። ያ ሰላም፣ ተማም። ክናቲ ለሸቁል ለትዐደ። ልወለኩም ለጭየት መገሳ አሽዋክ ብዲቡ እለ ጭየታ ጭየታ ክና ለህላ እግል አትገስዮም ሰበት ይትቀድር። ፋስ ብጎ ከዓፋ። እሊ እንተ ጨዓርሞ አርሀ ለጭየት እግል ነድፋት። ራህ ያላ። እለ ባካ ጨረም፣ እለ ጨረማ። ወለያ። በገር፣ ለይነድፉ፣ ለይነድፉ። ወሰብ ሐቆ ሰማ ወትወቀይ ሐቆ ትበገሰ መሻክል ወመሻክል ብዙሕ ሳድፉ። ላኪን እብ ኤማን ወሰብር እግል ልሕለፉ። አድሄ ለሐመ አረድ አቅሙ ለሕመ፣ ወለተሃገ አረድ አቅሙ ልትሃገ፣ ወለአንጠርጠረ ሐልፌ ፍለ። አነ ሐተ እናለት ወለድኮ፣ ወኢትካፈት ወከበርሀ። እንደ ግድም ብሩር ሐደኮ ቤት ተርሐን አምስል። ጀማል። አነ አስክ እንተ ተሀደድ ጠበር ዐልኮ እንዲ ኢኮን፣ ምን ከውሐ ረብዐት እግል ምራሕ ይቀድር። ምትቤ? አለሚን፣ እንተ ምን ሐንካት ለይከ ዶር ከተጋግም አለይ። ጀማል፣ ፈቴኮ። ፈቲ አምር ፈቲመ በዲር ወራት ረብዐት አርዐት ከይኮ። ወለ ልግሉ ብከ መጣግም ወራት ዐድ ጊዘ ትረሳዕ ትፈርህ ህሌከ? ሰኒ ህሌከ ጀማል። ፋቲ ልብ ባዲ ረብዐት እግል ምራሕ ይቀድር። ረብዐት ህዬ ቀዋኒነ ወሰዋልፈ ተአምሩ። አነ ህዬ ጦርዬ እንዴ ኢክህል፣ ጦር ወሕሳል ሸባብ ምን ገበይ እግል አሽክፉ ፈረህኮ። ፍቲመ አምር ፍቲ በዲር ነብር እተ ዐልከ። ነሐረይኒ ዶር ነአሸት ዲብከ። እንተ ክም አደምከ ምነ አሰር ማል ቲሰ ዐለት። ህዳይ ህዬኒ እብ ሻም ወእብ ፍቲ ወእብ ረዳ ወርድዋን እግል ልግባእ ብኒኮ እግል እፍቴካ አርእየኒ እዴካ ወሐለት ጂብካ። አነ ላቱ እምርዬ ይህሌት አለሚን። እንተ ኖስከ ተአምር። እንተ ለህግያየ ልብከ ከርያ ይህለ። ዶልከ አነ እንዴ ልትሃጌከ ለገጽከ ኬን ተሀይቡ ምን የሌከ። እንተ እብለ ጅምዓት እለ ኢትሻቀል። እትለ ረብዐት ህነ ኢሀሌነ ቤለው ምን ገብእ፣ እንተ ኢብከቶ። ምን መስኡልየትከ በረ ሀለ። ዶል እግለ ልትወረጦ እግል ልምጡና ቱ። ወእተ ረብዐት ህኔኒ እግል ነድምኖም ቱ እንሻአላህ። አነ አከር አለቤ። አነ ሓለቼ ተ ክእነ ተአተብለኒ ሌት እንዲኢኮን ሰኒ ሌከ ጀማል። እለ አነ ለህሌክዋ ህሌከ፣ እለ ህግየ እለ ምን አፉከ ወኢፈግረት። ሸሌላይ ወድ አንበረ ሚ ቤላ መስለከ? ያሬት ፍቲ ንዋይ ገብእ እግል ተአዳልላ፣ ያሬት ፍቲ ልባስ ገብእ እግል ተቃይራ፣ ያሬት ፍቲ ሐሊብ እፋ ገብእ እግል ተአዳውራ፣ ያሬት ፍቲ ዕጨይ ገብእ ፈርያቱ እብ ክል ሕብሩ፣ አው ሞት ገብእ ትገይስ ምኑ በኑ እምበል ጠሩ ቤላ። እንተ አዜ እት ፍቲ ነብር ህሌኮ ትብለኒ ህሌከ አለሚን። ለህግያከ እለ ላኪ ሰከይ እንሰ ትመስል ህለ። ወአነ ላቱ ፈርህ እትከ ህሌኮ አለሚን። እብል እስተረድከ። ትፍህመኒ ምን ህሌከ ለእብለከ ህሌኮ። ደሐን ቱ ፈሀምኮከ ፍሁምከ ህሌኮ ላኪ ህግያከ እተ ዐበየ ረብዐት ወእተ ረብዐት እግል ንሓልፋ ቱ እንሻአላህ። ሽምብላይ፣ እንቃቤ። ከይሃል ቀቲልከ ለሀደለ ጠየኸውከ። ሲዶም ጣፋጥር ህሌከ። ለሲዶ መላርያት ሐቴ በገብ ኢለአብለከ። ሀ? ምን ጥዕጋብ ወስካብ እት ሕግላን ወዐዛብ ኢትትከሬ። አለሚና ለሐግላይ ምግል ለሀበከ። ንዓ ዲብነ መጠ። ሐሊብ ምን ተሀደ ሐሊብ ነሀበ። ስጋ ምን ተሀደ ስጋ ነሀበ ለአከ። ወነብረ ብዕደትመ ምን ተሀደ ተሐሬ ወትከሬ። ምስልና ለሀይሰከ። ሐሊብ ወስጋ እግልካመ ናፌዕ የለ። ሰፍረ ወጠጋብ እንዴ ትቀዌት ዲብከ ለኢንተ ለዐድ ዲብ እሳት ትቀሬሕ ዲቡ። ያ መስኪን። ሓላትካ ተአርሕመኒ ህሌት። ሽምብላይ። አያም ለሲዶበት ተሐት ሐገላ፣ አያም ድፉንኬመ ለሐጋይ ገብአ። እስከ እንተ ህርክርክ ያኒ ተቤቼ ሰላም አለይኩም ፈረጀ ሆይ ግትበልቱ። ኖስከ ግትምጣ አያም ህግል ሬካት። ምን ለረብዐትነ ለአከይ ምብላስ ወአከይ ህግየ ኢሰኤ። ወኖሸ ጋይሰት ምን ኢገብእ፣ ረቢ ቀርብ አነ ህግየ ጀምሀረት አምነት ይዐልኮ። አዋልድ፣ ለአዋልድ ገሌ ብላተን ትህሌ፣ ያ አመ ገሌ ሳምዓት ክም ኢልሀልያ፣ ወገሌ ርእያት ምን ኢልሀልያ፣ ምን ክልኦት ስልጣን፣ ክልኦት ስዕዳን እንዴ ጤና ክለ ዋልዳት ኢልሀልያ። ምን ብህላተን እንትን እግልአ። ሕነ ረብዐትነ፣ እምበል ሕቅፍ ዲብ ሕድ፣ ወእምበል ትልህያ፣ ወእምበል ሰሓቅ፣ ሐበት እኪት ርኢነ። ወምነ እማትነ እንሰምዐ ሄኒ፣ ኖስነ ሕድ ለእንሰምዐ በዝሕ። አደ ሄኒ፣ ረቢ ልርዳነ በስ እኩላ። አደ እግል ዮም ትብለኒ ህሌክ፣ ምነ ወሬጀት ከራይ ወከለጥ እንተ አምረ እቼ ሄኒ፣ አርተዓኒ። እሱል ለብት ረትዐ ምኒ። ወእንትን ሚ እግል ትርተዕ ሐዜክም ምን ገብእ እሱል ረብዐት አምረ ክብት ተሃገ። ጋርና? ላ፣ ላ፣ ላ። ሕነ ሻለት ኸልጠት እተን እምብል ይህልያ። ኢልትሐገዝ ሸይጣን ቱ። እግለን አዋልድ እለን ምን ረብዐትነ ወድላላትነ ምን ልፍገረ ወእንቱ ልእኪት ብህለምነ። ላዝም ገሌ ሳምዓት ምን ህልያ። ክነ ክም ወአት ቀረ ድቡጥ ኒፍኒፍ ይቤላ ዲብ። አነ ኖሱ ፍጉረት ገለቼ ተህሌት ምን ሰምዐ ወትፈከርክን። መንኮርተ። ገሌ ሳምዐት ምን የመ ኢትገብእ፣ በዲር ደአምብል ፍትሕት ወረሕመት ክእነ አከይ ገጽ ርያት ኢነአምር። ምን ቴለተኪ? ቴለተኒ ኖስ መንኮርተ። ሰላም ከመ ቤለ እንዴ ትፋሌኒ። መርሐባ፣ ሓይሰት እብ ኖሳ። ቴለኒ። አይወ፣ አይወ። አናመ በገሌ ዋድያተን ሜለ ቀተብለኒ እለ። ህታታ፣ ሻነት ግል ምን ደንክብ ተአምር። አወል ሰልፍ አደ እግል ኒዳ ለበና። እለ ሕፍረት ለሐፍረ እግልና እግል ነአምሩ ብና። ነፈስነ ምልክነ እንደ ወዴና፣ እግል ነአከድል ወእግል ነአከድለ ብና። ወምነ አማናመ ህይ ኢንንቀም። አደ ስምዓኒ በስ። አደ ተሓይስከ አልአሚን ወአብየ ሐሪራይ ወዐመቸ ሮሻን እግል ክሎም መስል። ምን አመረ ሳዕድ ይኹን ምን። አማናት ለና። እለ ቅድየት እለ ቅርደ እንዴ ለዐቤ ወዐድ እንዴ ተአነድድ እግል ንግበዮ እግል ነአስሉ። አጊድ ለትረደአ አከይ ወድቀት ይወድቅ ልብሎ። እንቲ ሻመት አሲሎ ወለጋብአት ህሌት ኩላ ቤሎ። ለመስግየ ዳምናታ። ኣዋልድ ሰነት መየክን ማለት። መርሐባ ሐልተይ፣ መርሐባ። መርሐባ፣ መርሐባ። ፍጥራ መርዓትክን ኣብ ላዕሊ ባጃ። عافا. أيوة. تعودت بالك من شغلكم؟ تمام، تمام. أيوة. أي حاجة جاهزة بس. بس تمام شغل. يتعاونوا. فقر. ها؟ نعم. إيه، نفر. مو نفر. أمري لك؟ قيس برنقو. سمعتني؟ أول. أما لا جماعة حنا لو كياما حنا تلا كان نفرين هاد. ولا جواسيس الأمين تلا رجعت فرتكت هليت. كلك بكوبك قدم حاله فمن. قالوا لهم. كل حنا لكنهم لبعدان بلا لما كلهم أرد أفكرهم. أول. أيوة. كيف هذه؟ ولاد. ولاد سمونا لكم؟ إلا جواسيس الأمين تلا كان تلا أرد فرتكت هليت. أمبلا ولاد لحنت لكنهم لنا يا ربعتنا. أور نفر تلا ينحدد. أي نفر من رئيم ما تتلون أنا اللي قبت كبوته بلوس منين. ሰላም ዓለይኩም ወሰብ። ዓለይኩም ሰላም። ምን ኣየ እንታ፣ ምን ኣየ ንሰኣለካ? والله أنا من كنت جمل بدو، أنا جمل حدي. وهذا هو جماعة من جماعة الأمر اللي هو بجمل يقصر ببو محدي. እሊ ሰብ ላቱ፣ ሰብ ገመልካ ደሉ ይመስለኒ። بالضبط. እሊ ሰብ፣ እሊ ሰብ ኣው ሰብ ጋሻቱ፣ ወምን ረይም ማጢቱ፣ ወእላ ጨት ሬሌከ ዲባ፣ ጀዐቡ ኣርባባ ለሰሒት ጋብላ። ወደ ኖስ ኣና፣ ሓለቶም ዶር ርኤኮ በረቶም ዶር መጠኮ፣ ናስ ጋሻ ኣነ ቢልኩም። እሊ ፍረጀ ንለጣባጦ፣ እበርሄ ነራብጥ ማጢኮም ነው። ማላይ፣ ማላይ። أكل ሰብ እሊ ጋበው፣ ምን ገመልየ ግልግበይኮ፣ ምን ርሕየ ግልግበይኮ። በስ ኣነ ርድየቶም ግል ሕደግ እግሎም። እለ ሄ ጎማ ጻዕዳ ወዲኮ ይትብለኒ፣ ወ ጎማ ጻዕዳ። ይማ፣ እልማ ኣንስቱ ኣየ ገይስላ? እቲ ለዓድ ህዳ ሀለ። ክላ ኣቀድሓት ናይ ሳልፊቱ እግል ናብ ጥሕን ገይሰልየ። ኣቀድሕት ኣፍትሓት ምዶልክም ሓሊፍክን ኣለትላደድ እምየን። ዮም ልውዱድ ሀለ እንደ። ፍርከይ። ውላድ። አየ ህለው ለረብዐት እብ 5፣ እብ 10፣ እብ 15 ሱናሞም ዐልነ ትብሎ ለዐልኩም አየ ህለው? ለአካን ወለዐምል ኢአሰልኩሞም? ለዐድ ኩሉ ሳምዕ ቱ። ኢትሻቀል ፈረጅ። እንሻአላህ ለሐድሩነ። መጡነ ገብኦ። ዓፋ፣ አካን ወለአምዕል ኢአሰልካሆም? ለአካን ወለአምዕል አሰልናሆም። እት ገመይመ ለሀሉ እግል ልምጦ ቱ። ደሐን። እጅትማዕ እኩዳም ሰበት ሀሌና፣ እግል ነዋስል ቱ እት ምግብ ለአሮነ። ዮም እግለ ጃምዓም ለሀሌና፣ እሱል ረብዐትና ወቀዋኒና፣ እንቆሆን ገይስ ወምን ወዲ ኩሉ፣ ድብር እግል ለሽርሖ እግልኩም ቱ። ሰላም ወዐለይኩም ውላድ። ወዐለይኩም ሰላም። ሕነ ዲብ እለ ዐድነ ፋሽ ወፍርስነት ለትበሽር ረብዐት እግል ነአስስ ቱ። ለረብዐት ለሀ ገድም ዓዳት አበውነ ወሰዋልፍ አብዕቦታትነ እንዴ አብዴት፣ እምበል ሀተክ መተክ ወመላጨት ሽቁል ረብዐት ገድም ረሰዐት ቱ። ሕነ እዴ እግልነ ለትወክል ረብዐት እግል ነአስስ ቱ። ድላ እብ ረብዐት እንዴ ገብአ ለትሐረ ህዬኒ፣ እት ረብዐት ቀዋኒን ኖስ እንዴ አተ፣ እግል አርወሐቱ ሌጠ ለረትዕ እለ። ሕነ ህዬ ለአማን ሐቆ ተሃጌነ፣ ተአቤነ። አዴ ካህን ውላድ፣ ሕነ ወለረብዐትነ ሕድ ነጠበጥነ፣ ባክ ሕድ እግል ንገንድል እትወሴኩም። ቀዋኒነ ህዬ ፈረጅ እግል ለአስእለኩም ቱ። ፈረጅ፣ አናመ ሐቴ ህግየ ህሌት እግልዬ ትብላ። እትወሰከ በካ? አይወ። ኮይስ አስማዕና። ሕነ ለዘመንና እስር ዮም ኢነበዴ። ዕጫትመ እት ቅርደት ወድቅ። ዮም የአርጥዔነ ሚ ገብእ፣ ፈጅርመ ዴ እግል አርጥዐነ ኢኮኒኒ። ሚ ዶል አቅሩድ አለቦም ገብአነ፣ ከአቅሩድነ ክምሰል ሰዐር ንትናቀል። ዕጫትመ ጭዊት፣ ጥራለ ዴክ ኢራጥዕ። ወግያይ ድብል አትበጥር። ደሐን፣ እለ ሀተክ መተክ ለጽናሕ እግልኩም። ሕነ ዮም እግለ ጅምዓም ለህሌና፣ ረብዐትና ወቀዋኒን ረብዐትና እግል ነአምር። እሱል ወዐዋዲና ምን አበውና ወአብዕቦታትና ለጣንሃ እሉ እግል ነቀብ ወእሉ እግል ነአተርድ እቡ እግል ንግይስ ቱ። አዜ ዲበ ሕርያና ወዲበ እሱል ረብዐትና ወቀዋኒና እግል ንእቴ። መርሐባ፣ መርሐባ፣ መርሐባ። እንተ ዓፋ ቦኸት ህሌክ። መርሐባ፣ መርሐባ። ፈገር ወኪል ናይ እላ ረብዐት ህሌክ። ጠዋሊ። ኦሮካ ሸቅሎ አምር ሀላ? አይዋ። አደላ ረብዐት እላ ምነ እሱል ወለ ቀዋኒን ናያ ዓዳት ምን አበውና ወአብዕቦታትና ለጣንሃ፣ እግል ነሐጥጥ ወእግል ነጥበጥ ወእቡ እግል ንጊስ። ግተ አሙረ ለበዲብ። ትርዱ። እሊ ሊገብእ ለወዱ ለሀሉ ሕና ምስልነ ኢገይስ። ሕና እተ ዓዳትና ህሌነ። ወደሐንኩም። አነ ሀገ ግበ ደሐለ ቢህ። ድበ ትርኤ። ለሉ ትወደእ ቻሌት መሻክል ወነሳይብ እንደ ይከፍያ። አዜ ህዬ ምስጢርየ እግል አፍግር እግል አቡ ፈራፍረኒ። እብ ሰበበ ቤቼ ምስግድ ሔድያታ ወፈተሸ ጋብእ ክም ይሀላ። እም ጀውሀረት፣ ሰበብ ጀውሀረት ገሌ ለሐሌኪ ወገሌ ሰንቄኪ ወገሌ ልትሃጀከኪ ዲብ ቤትኪ መጸኪ። እንቲ ምሳቅ በጢር ምን አቤኪ? ህግየ እም ጀውሀረት አስሐቀተኒ። እሲት ወለታ ከፈቱ ውላድ በዲር ለአውሀለ ዲበ። እላ ለጠፈተ ወለጠረደ ለቤለወ ምን ጂቦም ለሐንፍሎ ወለአፈግሮ ከልህዘ። እመ እኮ አርዴ እት ውላዳ ለሐልፈ አለቡ። ምን ይትረዴ? ከማል በሃል እጋጥመኪ። ህግያክን ምስል ውልዋል ከደን ትግባእ። አነ ለሀይ ምዶል አነ ከልእኮተ እምበል ኖሰ አድመኑ። ትም ደታይ ትትሃገያን አፉክን ለቤክን። አደ ሽፋጋ አና በስ ድራማ ጣና ህሌት ንጠበሩና ለቤ ነጊስ።